ཅག་ར་པྲེ་སི་ཌེནྚ་སབ་ནང་ང་ཏང་ཨེག་ཟི་ཀེ་ཊིབ་གུན་ཁྲིད་དེ་ཨེལ་ཇི་སབ་བི་ཀ་ཁྱེར་ཏེ་སྟིང་ནེ་ཏེ་ནེ་ཨི་ཀ་མི་ཊི་བོ་བཙུགས་ཅེས་སི་ང་ཏང་ཐག་བཅད་བཏང་སྟེ་པིན་ཡ་ལེ། སྐྱོད་པ་ཏེ་ན་ནང་བཞིན་ཟུར་མ་རྒྱས་པ་སོང་སྟེ་ཅི་ཚང་མའི་ཀ་ཌིས་ཀས་ཅོས་ཏེ་ཏེ་ན་ཐག་བཅད་འགྲིག་ཡང་ནན་ཏོག་ཡ་ལེ། སྐྱོད་པ་ཏེའི་སྟིང་ནེ་ཏེ་བོ་ཁེ་ཏེ་ན་ཏེ་ནེ་ང་ཏང་ཨེལ་ཇི་སབ་བི་ཀ་བཀལ་ཏེ་ཏེ་ནེ་ཕའི་ནལ་ལི་ཏེ་བོ་ཁེ་ཏེ་ན་MHA བཀལ་ཅེན་ཀྱག། སྐྱོད་པ་ཚང་ཏེ་གཞུང་བེ་ནང་ཀུ་བ་ཕའིལ་བོ་མ་ནེ་པད་ལུས་ཏོག་ཟེར་ཏེ་ང་ཏང་ཏེ་སྤེ་ར་ཡོང་ཟེར་ཡ་ལེ། སོང་པ་ཏེའི་སྟིང་ནེ་ང་ཨེལ་ཇི་སབ་བི་ཀ་ཡང་སོང་པིན། སོང་པ་ཏེ་ཙ་ནེ་ཁོང་ནེ་ཏེ་ཞུ་བ་རག་པིན། ཨ་མིད་ཤར་མ་སབ་ཊྲེ་ནིང་ཅིག་ཡ་སོང་སྟེ་ཡོད། ཅི་ཟེར་ན་ཀ་མི་ཊི་ཧེཌ་པོ་ཨ་མིད་ཤར་མ་སབ་བི་ཅོ་ཟེར་ཏེ་ཞུ་བ་རག་ཡ་ལེ། ཏེ་ནེ་ཏེའི་སྟིང་ནེ་ཡང་ཁོང་ན་ཁྱི་ཞིག་གི་ཐམས་ཏོག་ཏེ་བས་ཆུ་ཊི་ཅིག་ཨེགས་ཊེན་ཌ་ཅོས་ཏོག་ཟེར་ཏེ་ཞུ་བ་རག་པིན། སོང་པ་ཅབ་ང་ཡི་ལེ་བ་ཅིག་ཀ་ཟུ་ཨང་ཁེ་ཏེ་ན་ཨི་ཕའིལ་གུན་ཀམ་པའིལ་ཅོས་ཏེ་ཨི་ཀ་མགྱོགས་པ་ཐག་བཅད་ཅིག་བཏང་ཅེན་ཟེར་ཏེ་ཨེལ་ཇི་སབ་བི་ཞུ་བ་རག་པིན། འོ་ཡོ་ང་ཡི་ཀེན་ལ་ཀ་ལ་ཟེར་ཏེ་ཡང་ཏེ་ཡང་ཞུ་བ་རག་པིན། ངས་ཏེའི་སྟིང་ནེ་ཁོང་ན་མཉམ་པོ་ཐུག་སྟེ་ངས་ཏེ་ཞུ་ལོན་བང་བཏང་སྤིན་ཡ་ལེ། བཊ་ཏེའི་སྟིང་ནེ་ཡང་ད་ང་ཏང་ཀལ་ཀྱག་ས་མེན་འདུག་ཟེར་སྤེ་ར་རག་ཡ་ལེ། ཅི་ཟེར་ན་ཨི་ཙམ་ཧྲན་ཏེ་ང་ཏང་ཕའིལ་བི་ནང་ང་ཏེ་བོ་ཕའིལ་བོ་ཀ་ཚུགས་པ་ལེབ་དགོས་ཤེས་ཡོད་པིན། ཏེ་ཚུགས་པ་ལེབ་ཅེས་ཚུགས་པའི་ཀ་ང་ཏང་ཨི་ཙམ་གོར་ཇི་མང་པོ་སོང་སྟེ་རག། སྐྱོད་པ་སང་གཞན་ནི་ཡུ་ཊི་བི་ནང་ཀུ་སྤེ་ཤ་ལི་ང་ཏང་དག་ས་ཨེལ་ཇི་སབ་བི་ལི་ཌར་ཤིབ་བི་ནང་ཀུ་ག་ཨི་ཟུག་ཞིག་ང་ཏང་མ་ནེ་སིས་ཊམ་བོ་སློ་འགྲུལ་ལེན་ཟེར་ཏེ་ང་ཏང་རེ་བ་ཞིག་མ་ནེ་མ་ཅོས་པིན་ཡ་ལེ། སོང་པ་སང་ཨིན་ནའང་ད་ཏེ་བི་ནང་ཀུ་ག་དག་ས་ཡང་ང་དེ་རིང་ངའི་ཨབ་ཌེཊ་ཀོ་ཏ་ཝལ་སབ་བི་ཀ་ནེ་ནན་པིན། ཀོ་ཏ་ཝལ་སབ་བི་ཏེ་བོ་ཟེར་ར་ཨིན་ནའང་ཀུ་ག་ང་ཞེ་ཕའི་ནན་སི་ཀ་ནེ་ཙ་ཞིག་ཀོན་ཀ་རེནས་གོ་ཟུག་པིན། ཏེ་ནེ་ཨ་མིད་ཤཱ་སབ་ཁོ་རང་མེད་ཅེས་པེ་ཅེས་སེ་ཙ་བིག་ཞིག་ཏེ་བི་ཀ་ནེ་ཌི་ལེ་སོང་། གཞན་ཨེལ་ཇི་སབ་ཁོ་རང་ཨི་བི་ཀ་མ་པར་ཊི་ཀུ་ལར་འདུག་པིན། འོ་མ་ནེ་དང་ཌེ་ལི་ནེ་ཅབ་ཡོངས་ཏེ་སྟིང་ནེ་ཨི་བི་ཀ་རི་བིའུ་མི་ཊིང་ཡང་ནན་སྟེ་སྟིང་ནེ་ཏེ་ཡུ་ཨི་མི་ཌི་ཡེཊ་ལི་ཙམ་ཞིག་ཉན་ནང་མགྱོགས་པ་ཨི་ཕའིལ་བོ་ཌེ་ལི་ཡ་MHA ཀོལ་ཟེར་ཏེ་ཁོང་ནེ་ཞུ་བ་རག་ཟེར་ར་རག་ཡ་ལེ། ཏེ་ནེ་དག་ས་ཏེ་བོ་ཟེར་ར་རག་པིན། ང་ཀོ་ཏ་ཝལ་སབ་བི་ཀི་ངེ་ཞེ་པྲེ་སི་ཌེནྚ་སབ་ནང་མི་འགའ་གཉིས་ས་ཀ་སྐྱོད། ཏེ་ནེ་ཁོང་ཉམ་པོའང་ཌི་ཊེལ་ཌིས་ཀ་ཤན་ཅོས་པིན། ཌིས་ཀ་ཤན་ཅོས་ཏེ་སྟིང་ནེ་ཁོང་ན་ཧ་གོ་ཅུགས་པིན། བའི་མན་ཌེ་ཊིའུས་ཌེ་ཚུགས་པ་ཏེ་ནེ་ཨི་ཕའིལ་བོ་ཀ་ཟུའང་ང་ཞེ་MHA ཀ་ལ་ཟེར་ཏེ་ཁོང་ནེ་ཞུས་པིན་ཟེར་ར་རག་ཡ་ལེ། ཏེ་ན་ནང་བཞིན་ཏེ་ནེ་ངས་ཟེར་པིན། ཨི་བོ་གལ་ཏེ་བདེན་པ་ངེ་ཞེ་ཏེ་ཙོགས་ཤིག་ཕྱིར་ཀ་བའི་ནང་ང་ཁྱོངས་ཏེ་ཊིའུས་ཌེ་ཚུགས་པ་ལམ་བཅུག་ཉན་ན་ཌེ་ལི་ཡ་ཀལ་ཉན་ན་ད་མ་རྒྱལ་ལ་རག་ཟེར་པིན་ན་ལེ། ཏེ་ནེ་ཁོང་ནེ་དག་ས་ང་ཏེ་བོ་ཞུ་རག་མ་ནེ་སེཀ་ཊི་རི་ཁོ་རང་ངེ་ཀ་ཀ་ལ་ཞུ་ད་ལེ། སེཀ་ཊི་རི་སབ་ཁོ་རང་ཀ་ལ་ཏེ་ནེ་ཁོ་རང་ན་ཉམ་པོ་ངེ་རང་མ་ནེ་ཞལ་ཏ་སལ་ན་འགྲིག། ཏེ་ནེ་ང་ཏང་ངེ་ཞ་ན་ཉམ་པོ་འདུག་སྟེ་ཞལ་ཏ་སལ། སེཀ་ཊི་རི་སབ་བི་ངེ་ཞ་ཚང་མ་ལ་མོལ་ཅེས་ནོག་གི་ཕའིལ་བོ་ཊིའུས་ཌེ་ཚུགས་པ་ང་ཞེ་ཀ་ལ་ཟེར་ཏེ་ཡ་ལེ། སོང་པ་སང་ང་ཏེ་བོ་ཨི་ཀ་ཨེ་ཛ་དཔང་པོའི་ཚུལ་ལ་ང་ཨི་ཀ་མཇལ་ཏེ་ཝིཊ་ནེས་ཅོ་ལ་གི་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཅི་ཁ་ཆ་འགྲིག་ངེ་ཞེ་ཀ་བོར་ཏེ་འདུག་ཟེར་ཏེ་ཡ་ལེ། ཐོ་རེ་ཡང་ཏེ་བོ་བུད་དེ་ཡ་གའི་ཙོགས་ལ་ཏེ་བོའི་ནང་ང་རྒྱ་སྒྱུར་མི་ཅོ་ཅེས་ལ་ལམ་པོག་ཅིག་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་སའུ་སབ་ཡོད་ཙ་ནེ་ཏེ་ཙོགས་ཀོ་མིཊ་མེནཊ་ཅིག་བཏང་སྟེ་ནོག། ཏེ་ཙ་ནེ་ང་ཏེ་མི་ཊིང་ན་མེད་པིན། སོང་པ་སང་ངེ་ཞ་མ་ཧྲན་ཏེ་ཀོ་མིཊ་མེནཊ་མང་པོ་སལ་ཟེར་ཏེ་ཞུ་བ་རག་པིན་ཡ་ལེ། ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཏེ་ནང་ཀུ་ཀ་ཁོང་ནེ་ཨི་ཙམ་ཀོ་མིཊ་མེནཊ་མང་པོ་བཏང་སྟོག་པ། ཏེ་ནང་ང་ཨེམ་པི་སབ་བང་ཤལ་ཊུལ་ལ་ཊུལ་བཏང་སྟོག་ཡ་ལེ། ཇབ་ཀི་ཨེམ་པི་སབ་བང་མ་ནེ་པུ་ར་ཁོང་ནེ་ཏེ་བོ་ཞུས་སྟོག་གི་བའི་ཐག་བཅད་དེ་མ་ནེ་ངེ་རང་མ་ནེ་ཁོང་ན་ཨ་ཤུ་རེནས་བཏང་ན་འགྲིག། ང་ཡི་ཡུ་མ་ནེ་ཕའིལ་བོ་ཚང་མ་འགྲིག་བཅུག་སྟེ་ཀེན་ལ་ཀལ་ཅེན་ཟེར་ཏེ། སོང་པ་སང་ཏེའི་སྟིང་ནེ་ངས་ཁོང་ན་ཏེ་ཡ་གང་ཞུས་པིན། ཁྱེད་ཅག་ཏེ་མི་ཊིང་བོ་ཀམ་སེ་ཀམ་མི་ནི་ཊའིས་ད་ཅོ་ཅོག་པ་ཟེར་ཏེ། སྟིང་ནེ་ཏེ་མི་ཊིང་ངི་མི་ནི་ཊའིས་པོ་ཁོ་རང་མ་ཐོབ་ཏོག་ཡ་ལེ། ཌི་སི་ཡང་ཏེ་ན་ཡི་བཞུགས་ཏེ་ཡོད་ཀྱག། མི་ནཊ་པོ་ཅི་ཡང་མ་ཅོས་པིན་ཟེར་ཏེ་ངས་ཁོང་ན་ཁར་སྐྱེས་པིན། ཀམ་སེ་ཀམ་ངེ་ཞེ་མི་ནཊ་པོ་ཟད་ཅུག་ཅོག་ཟེར་ཏེ། སོང་པ་སང་ཅ་ལོ་ད་ཏེ་ན་ཁོང་ནེ་ཨིན་ཊེན་ཤ་ནལ་ལི་ཅོས་ཏེ་ན་ཡང་ཨན་ཨིན་ཊེན་ཤ་ནལ་ལི་ཅོས་ཏེ་ན་མང་ཉུང་ཅིག་ཏེ་ན་ནོར་འཁྲུལ་སོང་ཏོག། མི་ནི་ཊའིས་མི་ཅོ་ཅེས་པེ་ཅེས་ཏེ་ཡ་ལེ། ཏེ་བེ་ཅེས་ཏེ་སྟིང་ནེ་སའུ་སབ་མ་ནེ་པག་ཁོ་རང་སྤེ་ར་ཀ་ནེ་ནས་ཏེ་འདུག་མ་འདུག། ཏེ་སྟིང་ནེ་ཁོ་རང་ཨི་ཀ་ནེ་སྤོས་བཏང་། སྤོས་བཏང་པ་སང་ཡང་གོ་མ་ནེ་ཨི་ཚིར་ཀའོ་ཨེ་ནེ་ཕར་ལ་སི་ཊཱར་སོང་སྟེ་དང་ང་ཏང་ཀ་མི་ཊི་ཅོས་ཏེ་ཏེ་ནེ་ད་ཕའི་ནལ་ལི་ཀ་མི་ཊི་ནང་ཨོ་ཕི་ཤལ་ཀ་མི་ཊི་ཕོརམ་སོང་སྟེ་ཏེ་བེ་ནང་གོ་ཐག་ཆད་ནེ་འདུག། ཨ་ན་ངེ་ཞའང་ཤར་མི་ཌི་ཡ་བཞུགས་ཏེ་ཡོད་ཀྱག་ཡ་ལེ། སོང་པ་སང་ངས་ཞུ་ཅེས་སི་དོན་དག་ཏེ་འོན་ཨེ་ཛ་ལ་དྭགས་རང་སྐྱོང་ཚོགས་པ་ཡ་ལེ། མ་ནེ་ང་ཞ་ཚང་མ་100%ངེ་ཞ་ནང་མཉམ་པོ་ཨིན་ཟེར་ཡ་ལེ། ནམ་ཨིན་ནང་ངེ་ཞའི་པྲེ་སི་ཌེནྚ་ཚ་བ་རྒྱུས་ཡོད་ཀ་ཀ་ཅི་ཟེར་དགོས་ཤེས་ཡོད་པིན། ཨ་རྒྱབ་པ་མ་ནུར་པིན་ཡ་ལེ། ཟེར་ཁན་བོ་ཟེར་པིན། གཞན་ཨི་མེན་ཌེཊ་པོ་ཐག་ཆོད་དེ་ང་ཏང་ཀའུན་སིལ་ལི་སབ་ཇེཀྚ་མེ་ཊར་ནང་ཡོང་མ་ནོག། ཅི་ཟེར་ན་ཨི་བ་ཇེཊ་ནང་ཨི་ཕན་ཌ་སི་ཀོན་ཀ་རེནས་MHA ང་ཏང་གོ་ཝར་མེནྚ་ནོག། ཏེ་ཚང་མ་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཁག་ནོག། སྐྱོད་པ་སང་ཡུ་ཊི་ཨེཌ་མི་ནིས་ཊྲེ་ཤན་ཨིན་ནང་ཏན་ཏན་ཌི་ལེ་ཅོས་ཏེ་ནོག་ཟེར་ཡ་ལེ། ངས་ཏན་ཏན་ཚང་མ་རག་ཡོ་གོར་ཇི་སོང་སྟེ་ནོག། གཞན་ཅ་ལག་མ་མང་པོ་ཞིག་ག་པྲོ་ཨེག་ཊིབ་ལི་ངས་ཁ་ལེ་ན་དེ་རིང་ཡུ་ཊི་ང་ཏང་ལ་དྭགས་སི་ནང་ཁུལ་ག་ཨེཌ་མི་ནིས་ཊྲེ་ཤན་ནི་ཚ་ན་མང་རེ་ཁུར་ཏེ་ཕྱག་ལས་མཛད་པིན་ན་ ངའི་ཁ་ལ་ན་དེ་རིང་ང་ཏང་ལས་མ་མང་པོ་ཞིག་ལ་མོ་ཆ་ཅེས་ཡོད་པིན། ཨིན་ནའང་ཇ་ག་མང་པོའི་ཀ་ང་ཏང་ཟེར་ལེན་ཆེན་ནང་ང་ཞའང་ཉེ་ཞ་ཚང་མ་འགྲོ་ཨ་ན་ང་འདུག་ཙ་ནེ་ན་མི་སྣ་ཚོགས་ཌེ་ལི་གེ་ཤན་ནང་འདུག། དེ་ཙ་ནེ་རེ་རེ་ཌེ་ལི་གེ་ཤན་རེ་རེ་ཨི་ཤུ་རེ་རེ་ཨེ་ཌྲེས་ཅོ་ལ་ཕོན་ཁུར་ཏེ་འཐབ་ས་འཐབ་དགོས་འདུག། ལུས་ས་ལུས་དགོས་འདུག་ཡ་ལེ། སོང་པ་སང་ཨིན་ནའང་ད་མ་ནེ་སིས་ཊམ་བོ་ཨིན་ད་ཙོགས་ཤིག་ག་ང་ཏང་འགྲུལ་ལེན་སོང་སྟེ་ལས་མང་པོ་ཞིག་སོང་སྟེ་ནོག། ཡུ་ཊི་སོང་མ་སོང་པ་སང་ཅ་ལག་མང་པོ་ཞིག་ག་ང་ཏང་ལས་ཅོ་དགོས་ཤེས་ཡོད་ཀྱག། ད་རེ་ང་ཡང་ས་མ་རག་ཨོ་ཕི་སར་གུན་ནང་ལྡན་ཅེས་འདུག། བཊ་ཨིན་ནའང་ང་ཏང་བེ་སིག་ཕན་ཌ་མེན་ཊལ་ཅ་ལག་གུན་ནི་ཀ་ཙེག་ཞིག་ནང་བ་སྔུན་ལ་རིག་ཙེག་ཞིག་མ་རིག་སྐྱར་ཏེ་བཏང་སྤིན་ན་ཁ་སྐར་ང་ཏང་འདི་ནི་འདི་དེ་ཀ་ཨིན་ནོག་པ་ལེ། ངའི་ས་མ་རག་པ་ཡུ་ཊི་བོ་བདེན་པས་ང་ཏང་ཨིན་ན་ཨེ་སྤི་རེ་ཤན་གུན་དན་ད་ཅོ་ཅེས་སི་ཕི་ཡ་ང་ཏང་ཁྱོངས་ཏེ་ནོག་པ། ང་ཏང་ཡོང་ཅེས་མ་ན་ལ་དྭགས་སི་མི་རེ་རེ་ཡུ་ཊི་ཕན་ཐོགས་པོ་ལེབ་དགོས་ཟེར་ཏེ་ང་ཏང་ཡུ་ཊི་ཚང་མ་ལོགས་ཏེ་སྟོད་དེ་ནོག་པ། སོང་པ་སང་དེ་རིང་ཅི་ཚང་མ་ང་ཏང་ཅོ་ཉན་ཅེས་སི་ཡོད་ན་སྐབས་བཏང་སྟེ། སོང་པ་སང་དེ་ཊའིམ་པེ་ཀ་དེ་ནེ་མང་ཉུང་རིག་ང་ཏང་ཚང་མའི་ཙེག་ཞིག་ལས་གུན་ཡང་དེ་བོ་རེ་ཡ་གཞོང་པོ་སོང་སྟེ་ཨི་ཙོགས་ང་ཏང་བདེན་པའི་དགོས་འདོམས་ཅན་ནི་ལས་གུན་མི་ཅོ་ཅེས་པོ་བདེན་པ་ངའི་ས་མ་རག་ཙེག་སྐྱོ་མེས་པེ་ན་འདུག། ཡུ་ཏན་ཏན་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནི་ཀ་ནེ་ནོར་འཁྲུལ་སོང་སྟེ་ནོག་ཟེར་ཁན་བོ་ངས་དེ་རིང་ངི་ཀ་ནེ་ཏན་ཏན་ཐག་བཅད་དེ་ངས་ཟེར་ར་དེ་ཡ་ལེ། ཡུ་ཊི་ཀ་ནེ་སོང་བ་ལེ་མ་ཧྲན་ཏེ་ང་ཏང་གོར་ཇི་སོང་སྟེ་ནོག། और དེ་རིང་ངས་དག་སང་ཟེར་ར་माइकल साहब, एक चीज, ये सारा जो है, आप तो मेरे ख्याल से अभी एक सिस्टम में थोड़ा सा कुछ, I would not से कि ये इंटेंशनली हुआ था, अनइंटेंशनली भी था, बट केयरलेस था। जो डिसीजन उस टाइम पे साहू साहब के टाइम पे इनको दिया था, जो कमिटमेंट इनको दिया था, उस कमिटमेंट पे यूटी एडमिनिस्ट्रेशन खड़ा नहीं हो पाया। और वो कमिटमेंट में पूरा एडमिनिस्ट्रेशन जो है अपने बैक ट्रैक कर लिया है। क्योंकि, और सबसे अफसोस बात है, मैंने इनको डांटा भी था उस दिन कि उस पूरे जो मीटिंग्स में जो भी डिसीजन हुआ था उसका मिनटाइज नहीं किया। अब उस मिनटाइज नहीं होने का जो है उसका फायदा उठाते हुए इन बेचारों को जो है ऐसे ही जो है खामखा घुमाते रहा है। तो मैं इसका स्ट्रांगली मैं तो कंडेम करता हूँ। ये डिले हुआ है और यूटी एडमिनिस्ट्रेशन के पार्ट पे ये जेन्युइनली डिले हुआ है और ये डिले इस तरह से नहीं होना चाहिए था। अब मैं अभी ऑनरेबल एलजी साहब से, he is very bold and he been taking very good decision over the period. बहुत सारे अच्छे अच्छे डिसीजन लिया और आज फॉर्चुनेटली कल जो है जो स्पीच में उन्होंने 26 जनवरी को जो कमिटमेंट दिया था वो कमिटमेंट भी उन्होंने पूरा करके जो है हमारा जो है स्टेट्स यूटी का जो है service selection board भी उन्होंने किया। मैं उसका भी उनको बहुत बहुत धन्यवाद देना चाहता हूँ पूरे लद्दाख की तरफ से। और मैं आज आपसे ये विनती कर रहा हूँ, बिकॉज मैंने एडवाइज़र साहब से बात किया था तो उन्होंने मुझे एश्योरेंस दिया कि एडवाइज़र साहब ने बोला कि सीईसी साहब, बाय ट्यूसडे हम ये पूरा फाइल जो है इनका कंपाइल करके जो है सारा कुछ रेडी है, थोड़ा फाइनेंस से कंकरेंस लेना है और ये फाइल जो है हम जो है दिल्ली भेज रहे हैं बाय ट्यूसडे, उन्होंने बोला। तो मैंने उनको कहा, सर ठीक है, ये बात आपका तो I trust you, है ना, ऐसी बात नहीं है, लेकिन स्टिल मैं इनके पास जब जाऊंगा तो मुझे एक यूटी एडमिनिस्ट्रेशन से किसी बेस्ट ऑफिसर को आप यहाँ भेजिए जो पूरे इस आपके जो कमिटमेंट है उसका एक विटनेस बन पाए और मैं खुद भी उसका विटनेस बन पाऊँ। तो ये इसलिए जो है मैं आपसे यही विनती करना चाहता हूँ, Tuesday means Tuesday, their file should go to Delhi at any case. मैं आप सबसे अपील करता हूँ। तो बस हम इस तरह से अदरवाइज नहीं होना चाहिए। So, as a hill council, as a council institution, we have a utmost trust and faith in the Honorable LG and to the administration, to you. You know, we have a best of the officers who have been working tirelessly to strengthen this union territory. You're one among them. तो मैं पूरा उम्मीद करूंगा कि ये चीज़ें जो है जल्दी रिजॉल्व हो जाए और हमारे लोगों को इस तरह से परेशानी होने ना दें। ये यूटी जो है, इन सब ने भी स्ट्रगल किया है इस यूटी को हासिल करने के। बहुत सारे लोग जो है, मुझे पूरा श्योरिटी है कि इन्होंने अपने घरों से दूर दूर से जो है यूटी का डिमांड करते हुए जो है पोलो ग्राउंड पे बहुत सारे लोगों ने जुलूस किया होगा। आज ये यूटी का अगर फायदा मिलेगा तो किसी एक या दो लोगों को नहीं मिलना चाहिए। इस यूटी का फायदा लद्दाख के एक एक इंडिविजुअल को मिलना चाहिए और उसमें ये लोग भी शामिल होता है। तो अगर ये खुश नहीं है तो मैं सोचता हूँ पूरा लद्दाख का यूटी खुश नहीं है। तो इनका काम सबसे पहले बनना चाहिए। मैं इस तरह का आपसे रिक्वेस्ट करता हूँ, यूटी एडमिनिस्ट्रेशन से मैं रिक्वेस्ट करता हूँ। हेड्स है, president, vice president और सेक्रेटरीज है, ओके, उनको भी, सीईसी साहब को भी, पहले हम माफ़ी मांगना चाहते हैं कि थोड़ा सा डिले हो रहा है। So let me apologize at the beginning. So on behalf of the administration कि there has been a procedural delay. Next part is, sir, is that जब हम ये स्कीम बना रहे हैं, ओके, और हमने आपके जो प्रेसिडेंट है और उनको भी बताया, आपके जो ये थे उनको भी बताया कि जो हम स्कीम बनाते हैं तो वो perfect complete scheme बनाकर हम एमएचए में भेजना चाहते हैं, because once it goes to MHA, we don't want a football. Football match नहीं होनी चाहिए। ओके, तो लीगल बैकिंग और फाइनेंस की बैकिंग, ओके, ये दोनों चीज़ें वहाँ होनी चाहिए। आज के ही दिन में हमने मीटिंग की है, आपके ही लोग थे और उसमें उन्होंने और एक थोड़ा सा छोटा सा डिमांड उसमें भी डाला है कि children means educational facility वो भी इस स्कीम में डाल दो। ཏེ་སྟིང་ནེ་ཡང་ངའི་ཞུས་པིན་ཡ་ལེ། ཡང་ཨེམ་པི་སཱ་ཧེབ་མཇལ་ལ་སོང་པ། ཨེམ་པི་སཱ་ཧེབ་མོལ་ལ་ཨ་ཅོ་རང་མ་ནེ་ཊེན་ཤན་མ་ནེ་མ་ཅོ་ན་འགྲིག། ང་རང་ངའི་པོ་ངའི་ཟུན་བཏང་སྟེ་མན་ག་ལེ་ཡ། ང་ཅེ་མང་པོ་འདུག། ད་ང་ཅེ་སྤེ་ར་ཅི་ཆ་རུ་ག་ལེ་ཡ་ལེ། དག་ས་ཏུ་ག་ཁོང་ངི་ངའི་རེ་བའི་ཀ་འདུག་སྐྱག་ཡ་ལེ། ཟླ་དྲུག་འདུག་ཡ་ལེ། ཟླ་བཞི་འདུག་ཟླ་དྲུག་འདུག་ཟེར་སྟིང་ནེ་ད་དེ་རིང་ང་ཏང་ཚང་མ་ཐུག་གི་སོང་པ་ག་ཀོ་ཌི་ཀོན་ཌག་པོ་ལེབས་སེ་སྟིང་མོ་ནེ་ཡུ་ང་ཏང་ངའི་མི་མང་ཟེར་ན་ཏེའོ་ཐེ་ཚོམ་ཡོད་དོ་ག་རེ། ཨི་ལས་པོ་ཀོ་ཌི་ཀོན་ཌག་སྟིང་ནེ་འགྲུབ་ཨིན་ན་མི་འགྲུབ་ཨིན་ཟེར་ག་རེ་ཐེ་ཚོམ་སོང་ཡོད་དོ་པ་ག། ཏེ་ཕི་ང་ཡི་འདུག་སོང་པ་ག་ཡ་ལེ། བ་ཀི་ག་ལེ་ཡ་ཏེའོ་ཞུ་བ་ཡ་ལེ་ཤོ་ད། ཅི་ཟེར་ན་ཡ་ལེ་ཀོ་མིཊ་མེནཊ་སལ་ཏེན་ག་ལེ་ཡ། ངའི་མ་ནེ་བདེན་པ་ག་ལེ་ག་ལེ་ཐུག་གི་ཟུ་རུ་ག་ལེ་ག་ཙམ་ཞིག་མཇལ་ཨེམ་པི་སཱ་ཧེབ་ག་ཙམ་ཞིག་མཇལ་ཟེར་ག་མོ་ང་ཞ་མ་ནེ་རྒྱུས་མེད་ག་ལེ་ཡ་ལེ། མ་གར་དེ་རིང་ན་ས་མེད་ན་ཏེ་སྟིང་མོ་ནེ་ཀ་ཡོངས་ཏེ་ཀ་སར་ཀར་མེ་ང་ཡ་ཅོན་ཟེར་ཁན་བོ་ཡ་ག་ལེ་ར་ཡ། དེ་རིང་ཚུགས་པ་མ་ནེ་ཨིན་ནོག་པ་ག་ལེ་ཡ། དེ་རིང་ཚུགས་པ་ཨི་ཊེ་བུལ་བེ་ཀ་ཨིན་ན་འོ་ཟླ་བཞི་ལུས་ས་ན། ཏེ་ནེ་སྟིང་ནེ་ང་ཡ་ཀ་ཟུག་ཅོན་ཟེར་ཁན་མོ་ང་ཡ་ག་ལེ་ར་ཡ། ག་ལེ་ར་ཐག་ཆ་ཅིག་ནན་ཉན་ཏེ་100%ཁྱོད་མོ་ལ་ཐིག་རག་ཡ་ལེ། ཏེ་མ་ནེ་ཁོང་ཚང་མ་ཏེ་ན་ཞུས་ཏོ་ནོག་ག་རེ་ཡ་ལེ། ད་ང་ཏང་ཏེ་སྟིང་མོ་ནེ་སུའི་ཏང་ཨིན་ཟེར་